ଦୂତିକା ବୋଇଲେ ଶୁଣ ମାଧଇ, ଦୂତିକା ବୋଇଲେ ଶୁଣ ମାଧଇ, ଦଶ ଅବତାର କହିଲ ନାହିଁ। କିଏ ତମର ମାତା, କିଏ ତମର ପିତା, କେଉଁ ଗୁରୁରେ ଗହରିତା ବାପ ଧନ ଗୋ, କହିଦେବ ଗ୍ରାମର ନାମ। ଭୁଲିଆ ପିଲା, ଯଦି ବି ଇହାଦେ ତାଙ୍କର ମାଇଁ ଘର ଘରକେ ଯଦି ମତେ ପଠାବେ, ହଁ। ପିଲାକେ ଦଶ ଅବତାର ପଚରେ ଯେନ୍। ହଁ, ହଁ। ତାଙ୍କର ଦଶ ଅବତାର ଯଦି କହେବେ ବେଲେ ତମର ମାଇଁ ଘର ଘରକେ ଯିମି ଧନୁ। ଶୁଣ ତ, କାହିଁ ଦଶ ଅବତାର କାହିଁ କାଣା, ସେ ଆଜ୍ଞା ଜଣେ ଆସିକି ଗୋଟେ ପ୍ରଶ୍ନଟେ ପଚରିଛନ୍। ହଁ, ହଁ। କାଣା କହିଛନ୍ ଜାଣିଛ? କାଣା? ତମେ ତ ରାଧା କୃଷ୍ଣ, ରାଧାକେ ତ ତମେ ମାଇଁ ବୋଲସ। ହଏ, ହଏ। ତମକୁ ତ ରାଧା ଭଞ୍ଜା ବୋଲସି, ଆର୍ ତମେ ଫେର୍ ରାଧାକେ କେନ୍ତା ଭଲ ପାଉଛ? ହଁ, ହଁ। ସେ ଆଜ୍ଞା ଏନ୍ତା ଲିରି କହୁଥିଲେ। ହଏ, ହଏ। ଆଗୋ ଦୂତୀ, ଇ ରାଧା କୃଷ୍ଣ କେଭେ ନାଚବାଟା କିଏ ଦେଖିଛେ? ମୁଇଁ ତ ଦେଖୁଛେଁ ଯେ ଡେଲି ନାଚୁଛ ଯେ। ଇଟା ଅଭିନୟ ହେ। ଆଚ୍ଛା। ରାଧା କୃଷ୍ଣ ହେଲେ ଯେ ଜୀବ ପରମ। ଜୀବ ପରମ। ଜୀବ ପରମକେ ଯେତେ ଭଲ ପାଏସି, ପରମ ପୁରୁଷ ଜୀବକେ ବି ହେତେ ଭଲ ପାଏସି। ଆଚ୍ଛା। ଇନେ ରାଧା କୃଷ୍ଣ ମାଇଁ ଭଞ୍ଜା ଏଟା ପୁରାଣର କଥା ନାଇଁ କହେବାର୍ ମୁଇଁ। ରାଧା କୃଷ୍ଣ କାଣା କେବେ ବିହା ହେଇଥିଲେ? ଏତେ ଦିନ ତ ସବୁଦିନ ଖାଲି କୃଷ୍ଣ ଯୋଗଟେ ସରିଯିବା ତ ଖାଲି ରାଧାକେ ଭଲ ପାଉଥିଲେ ନା। ପହେଲା? ରାଧା କୃଷ୍ଣ ହେଲେ ଜୀବ ପରମ, ହଁ। ଜୀବ ଯେନ୍ତା ପରମକେ ଭଲ ପାଏସି, ପରମ ବି ସେନ୍ତା ଜୀବକେ ଭଲ ପାଏସି। ଆଚ୍ଛା, ରାଧା ଯେତେ କୃଷ୍ଣକେ ଭଲ ପାଏସି, କୃଷ୍ଣ ବି ହେତେ ରାଧାକେ ଭଲ ପାଏସି। ଆଚ୍ଛା, ଆଚ୍ଛା। ଇଟା ମାନ୍ୟ ଦାନ୍ୟ ମାଇଁ ଭଞ୍ଜାର କଥା ନାଇଁ ସେ। ଆଚ୍ଛା, ଆଚ୍ଛା, ଆଚ୍ଛା। ସେମାନଙ୍କର ଜାନବାରେ ସେ ମାଇଁ ଭଞ୍ଜା ଯେ ତମେ କେନ୍ତାର ଭଲ ପୁଆପୁଇ ହଉଛ ବୋଲଛ। ହଁ, ହଁ, ହଁ। ହଁ। ଯା ହଉ ଯେ କଥା ରେ ବାବୁ। ହଁ। ଆଚ୍ଛା। ତମେ ମତେ କାଣା ପଚରୁଛ? ତମର ଦଶ ଅବତାର ପଚରେଛେଁ। 10ଟା ଅବତାର ମୁଇଁ ହେଇଛେ। ହଏ, ହଏ। ଆଗୋ ଦଶ ଅବତାର ଗୋ ପ୍ରଣମିତ ମତ୍ସ୍ୟ କଚ୍ଛପ ବରାହ ସ୍ୱରୂପ, ନୃସିଂହ ବାମନ ଯେ ପରଶୁରାମ, ଶ୍ରୀରାମ କୃଷ୍ଣ ମିଶି ଅଷ୍ଟ ନାମ, ଶୁଣ ଲୋ ପ୍ରାଣ ବାନ୍ଧବୀ। ଆଗୋ ନବମରେ ବୌଦ୍ଧ ବସି ନୀଳକନ୍ଧ, ଦଶମେ କଳଙ୍କି ରୂପ ଅଟେ ମୋର, ଏ ଦଶ ବର୍ଣ୍ଣ ମୋହର। କାଣା ହେତା? ଏଟା 10ଟା ଅବତାର ବୋଇଲେ କାଣା କି ନାଇଁ ହେଲା? ବୋଇଲେ ତମକେ ପ୍ରଶ୍ନ ପଚରେ କାଣା, ତମେ ଉତ୍ତର କାଣା କହୁଛ? କାଁ ବୋଇଲ କି? ଦୂତିକା ବୋଇଲେ ଶୁଣ ମାଧଏ, ଦଶ ଅବତାର କହିଲ ନାହିଁ, କିଏ ତମର ମାତା, କିଏ ତମର ପିତା, କେଉଁ ଗୁରୁରେ ଗଣିତା ବାପ ଧନ ଗୋ, କହିଦେବ ଗ୍ରାମ ନାମ। ଯେତେବେଲେ ମାଛ ଅବତାର ହେଇଥିଲ, ତମର ମା ବାପା କିଏ ଥିଲେ, ତମର ଗୁରୁ କିଏ ଥିଲେ, ତମର ଗାଁର ନାଁ କାଣା ଥିଲା, କେନ୍ ଅସୁରକେ ମାରିଥିଲ? ଯେତେବେଲେ କେଛ ଅବତାର ହେଇଛ, ତମର ମା ବାପା କିଏ, ତମର ଗୁରୁ କିଏ, ତମର କେନ୍ ଅସୁରକେ ମାରିଥିଲ? ନା ଗୋ, ହେଟା କହ ରେ, ମଛ ଖଚ ଖଚ ନି ପଚରେ ତମକେ। ସନ୍ତା ସୁଲତି ତାଲ ଭୁଲେ ଯିବା ନା। ଆଗୋ ପ୍ରଥମେ ମୀନ ଅବତାର ଜାଣ, ଶଙ୍ଖାବତୀ ଗର୍ଭେ ମୋହରି ଜନ୍ମ। ପିତାଙ୍କ ନାମ ଭୃଗୁ ଋଷି କହି, ଗୁରୁଙ୍କର ନାମ ମାନଧାତା ହୋଇ ଗୋ ବାସ ମୋର ଦ୍ୱାରିକାପୁର। ଆଗୋ ବ୍ରହ୍ମାଙ୍କର ବେଦ ଉଦ୍ଧାର କରିଛି, ମାରି ଦୈତ୍ୟ ଶଙ୍ଖାସୁର ନାରୀ ବର, ପ୍ରଥମ ଏ ଅବତାର। ଆଗୋ ତୃତୀୟ କୂର୍ମ ରୂପେ ହେଲି ଜାତ, ପଦ୍ମାବତୀ ମୋ ଗର୍ଭଧାରୀ ମାତ। କମଳ ଋଷି ମୋ ପିତାଙ୍କ ନାମ, ସତ୍ୟାନନ୍ଦ ଗୁରୁ ଶୁଣ ସୁୟନ ହେ ବାସ ମାନ ସରୋବର। ଆଗୋ ସମୁଦ୍ର ମନ୍ଥନେ ମେରୁ ପୃଷ୍ଠେ ବହି, ମଧୁ କୈଟଭ ଅସୁର ମୁଁ ମାରିଛି, ଶୁଣ ଆଗୋ ପ୍ରିୟ ସହୀ। ଆଗୋ ତୃତୀୟରେ ହେଲି ବରାହ ମୂରତି, ମାତା ମୋର ଯେ ଲୀଳାବତୀ। ହରିନନ୍ଦ ଅଟେ ପିତା ମୋହର, ଦାଳିମ୍ବ ଋଷି ଗୁରୁ ଅଟେ ମୋର ଯେ ବାସ କ୍ଷେତ୍ରୀ ଧିମି ଥିଲା। ହଁ, ହଁ। ଆଗୋ ପୃଥିବୀର ଭାର ଦନ୍ତେ ଉଦ୍ଧାରିଲି। କାହାକେ? ମୋ ହସ୍ତରେ ପ୍ରାଣ ଗଲା ହିରଣ୍ୟାକ୍ଷ, ତୋ ଆଗେ କହିଲି ସତ୍ୟ। ଆଗୋ ଚତୁର୍ଥେ ନୃସିଂହ ରୂପ ମୋହର, ଜନ୍ମିଲି ବୃନ୍ଦାବତୀ ଗର୍ଭର। ହଁ, ହଁ। ବାସ୍ତ ରାଜା ଅଟେ ମୋହର ପିତା, ଦିବ୍ୟ ତେଜ ଗୁରୁ ମୋ ଜଗଜିତା ଗୋ କ୍ଷେତ୍ରୀଧିପୁରରେ ବାସ। ଆହା। ପ୍ରହ୍ଲାଦ ଛଲେ ଶ୍ରୀନଖ ଚକ୍ରରେ, କାହାକୁ ମାରିଲ? ହିରଣ୍ୟ କରିଛି ନାଶ ନାରୀ ବର, ଚତୁର୍ଥ ଏ ଅବତାର। ଆଗୋ ପଞ୍ଚମେ ବାମନ ରୂପକୁ ଜାଣ, ଭଗବତୀ ମୋ ମାତାଙ୍କ ନାମ। ଆଚ୍ଛା, ଆଚ୍ଛା। କୃଷ୍ଣ ବଲ୍ଲଭ ପିତା ଅଟେ ମୋର। ହଁ। ସହଜେ ଗୁରୁ ଦିବ୍ୟ ସ୍ଥଳୀ ପୁର ଯେ ବଳି ରାଜା ଧର୍ମକାର। ହଁ। କପଟ ଭାବରେ ତ୍ରିପାଦ ମାଗିଣ। ଆଚ୍ଛା, ଆଚ୍ଛା। ଚାପିଲି ପାତାଳ ପୁର ନାରୀ ବର। ଚାପିଲି ପାତାଳ ପୁର। ଆଗୋ ଷଷ୍ଠମେ ପରଶୁରାମ ଅବତାର, ରେଣୁକା ଦେବୀ ମାତା ଅଟେ ମୋର। ପିତାଙ୍କ ନାମ ଜମଦଗ୍ନି ମୁନି, ଗୁରୁଙ୍କର ନାମ ଅଗସ୍ତି ମହାମୁନି ଯେ ବାସ ଅଟେ କଳାପୁର। ଆଗୋ 18 ଥର ମୁଁ ପୃଥିବୀ ସାଧିଲି, ମାରି ସମାବ ସୁର ନାରୀ ବର, ଷଷ୍ଠମ ଏ ଅବତାର। ଆଗୋ ସପ୍ତମେ ରାମ ଅବତାର, କୌଶଲ୍ୟା ଅଟନ୍ତି ମାତା ମୋହର। ଦଶରଥ ପିତା ଅଟେ ମୋହର। ବଶିଷ୍ଠ ଯେ ଗୁରୁ ଅଟେ ମୋହର ଗୋ, ବାସ ମୋର ଅଯୋଧ୍ୟାପୁର। ଆଚ୍ଛା, ପିତା ସତ୍ୟ ପାଳି ବନେ ଗଲି ଚଲି। ମାଇଲି ମୁଁ ଲଙ୍କେଶ୍ୱର ନାରୀ ବର, ସୀତାକୁ କଲି ଉଦ୍ଧାର। ଆଗୋ ଅଷ୍ଟମେ କୃଷ୍ଣ ରୂପେ ହେଲି ଜାତ, ଦେବକୀ ଅଟନ୍ତି ମାତା ମୋହର। ପିତାଙ୍କ ନାମ ବସୁଦେବ ଭାସି, ଆଗୋ ଗୁରୁଙ୍କର ନାମ ଗାର୍ଗବ ଋଷି ଯେ ବାସ ମୋର ମଧୁବନ। ଦେବଙ୍କର କଷ୍ଟ ଉଦ୍ଧାର କରିଛି, ମାରି ଦୈତ୍ୟ କଂସାସୁର ନାରୀ ବର, ସେ ହେଲେ ମାମୁଁ ମୋହର। ଆଗୋ ନବମରେ ମୋର ବୌଦ୍ଧ ମୂରତି, ମାତା ଆମର ଯେ କରୁଣାବତୀ। ହଁ, ହଁ। ଗଙ୍ଗା ମୌପାମା ମୋହର ପିତା। ଆଚ୍ଛା। ଦିବ୍ୟତେଜ ଗୁରୁ ମୋ ଜଗଜିତା ଯେ କଟକ ମନୀଳଗିରି। ହଁ। ଗଦାଧର ନାମ ତହିଁରୁ ପାଇଛି। ଦାନବ ଗଦାକୁ ମାରି ଗୋ କିଶୋରୀ, ଶୁଣ ତୁମେ ଭଲ କରି। ଆଗୋ ଦଶମେ କଳଙ୍କି ରୂପ ମୋହର, ଜନ୍ମିଲି ବୃନ୍ଦାବତୀ ଗର୍ଭର। ଧନୁର୍ଦ୍ଧର ପିତା ଅଟେ ମୋହର। ଆଗୋ ଧନୁର୍ଦ୍ଧର ପିତା ଅଟେ ମୋହର। ଶୁକ୍ର ମନ୍ତ୍ରୀ ଗୁରୁ ଅଟେ ମୋହର ଗୋ, ବାସ ମୋର ସମ୍ବଲପୁର। ଏହି ଭାରତର କଳିଙ୍ଗା ଅସୁର, ମୋ ହସ୍ତେ ମୃତ୍ୟୁ ତାଙ୍କର ନାରୀ ବର, ମୋ ହସ୍ତେ ମୃତ୍ୟୁ ତାଙ୍କର। ଆଗୋ ଯଦି ତୁମ ମନେ ଅବିଶ୍ୱାସ ଅଛି, ବୃହତ୍ ନାମ ରତ୍ନ ଫେରିବ ଯାଇ। 19ବିଂଶ ଅଧ୍ୟାୟ 160 ପୃଷ୍ଠାରେ ପଦ ଲେଖିଲେ ଶାରଳା କୃପାରେ ଗୋ, ନାମ ତାଙ୍କର ଭୁବନେଶ୍ୱର। ହଁ, ହଁ। ଦର୍ଶକ ଯେ ବନ୍ଧୁ ଯେତେ ବସିଛନ୍ତି, ଆଚ୍ଛା। ସମସ୍ତଙ୍କୁ ଦଣ୍ଡବତ ସାଧୁ ନରତାର, ଭୁଲ ଥିଲେ କ୍ଷମା କର। ହେଲା ଇହାଦେ କା? ଇହାଦେ କା ବିଶ୍ୱାସ ହେଲା ଗୋ? ହେଲା ତ? ହଁ, ହଁ। ଯଦି ବି ମୋର ଦ୍ୱାଦଶଟା ଅବତାର ହେଲା, ତ ମତେ କହୁଥିଲ ତୁମର ମା କିଏ, ତୁମର ବୁଆ କିଏ, ତୁମର ଗାଁ କେନ୍ଟା, କେନ୍ ଅସୁରକେ ମାରିଥିଲେ ବୋଲିଥିଲ କାଲି। ହଁ, ହଁ। ଶୁଣ, ରାଧା କୃଷ୍ଣ ହେଲେ ବାବୁରେ ଜୀବ ପରମ। ହଁ। ଇହାଦେ ବି ମୁଇଁ କହୁଥିଲି, ଏଛିନ୍ ବି କହୁଛେ, ରାଧା କୃଷ୍ଣ ହେଲେ ଜୀବ ପରମ। ହଁ। ଆଉ ଦୂତୀ ହଉଛେ କୃଷ୍ଣଙ୍କର ଅର୍ଦ୍ଧ ଅଙ୍ଗ। ତ ଯେତେବେଲେ ମୁଇଁ, ତମେ ପରେ ଆମର ଚାରି ଯୁଗ ପରେ ଅବତାର ଯେତେ ଆମେ ନେଇଛୁ, ତମେ ପରେ ସବୁ ବେଲେ ପରେ ରାଧା କୃଷ୍ଣଙ୍କର ସେବା କରିତେ ଲେଇଛ ପରେ। ହଁ, ହଁ। ଯେତେବେଲେ ମୁଇଁ ମାଛ ଅବତାର ହେଇଥିଲି, ସେତେବେଲେ ତମେ କାଣା ହେଇଥିଲ, ମୋର କାଏଁ ସେବା କରିଥିଲ? ସେତେବେଲେ ତୁମେ ମାଛ ଥିଲା ବେଲେ, ହଏ। ମୁଇଁ ପୁଟିଆ ଝୁରି ହେଇଥିଲି ଆର୍ ତମର ପଛେ ପଛେ ବୁଲୁଥିଲି। ଆର୍ ଯେତେବେଲେ ଇ କେଛୁ ଅବତାର ହେଇଥିଲି, ତମେ ମୋର କାଏଁ ସେବା କରିଥିଲ? କଙ୍କଡ଼ା ହେଇଥିଲି ଆର୍ ତମକେ ଆଁପୁରୁଥିଲି ଏନ୍ତା ଏଇଥିରେ ଏଇଥିରେ। ଆଗ ଯେତେବେଲେ ବରହା ହେଇଥିଲା, ସେତେବେଲେ କାଣା ହେଇଥିଲା? ସେତେବେଲେ ଘୁଷୁରି ହେଇଥିଲି। ହେଁ? ଘୁଷୁରି ହଉଛି। ରାଧା ତୁମର ସିନା ମାନେ ସିନା ହେଇଛନ୍। ଆମେ ଯେନ୍ 10ଟା ଅବତାର ହେଇଛୁ ରାଧା କୃଷ୍ଣ, ହଁ। ସେ ଅବତାର ମାନଙ୍କୁ ସେମାନେ କାଏଁ କାଏଁ ଅବତାର ହେଇଥିଲେ ଆର୍ କାଏଁ କାଏଁ ସେବା କରିଥିଲେ ସେଟା ଟିକେ କହ। ହଁ। ତମର ମତ୍ସ୍ୟ ରୂପ ବେଲେ ବାପ ମା ଧୋଏ, ଜଳ ରୂପେ ଥିଲି ଦୂତୀ ସମୁଦ୍ର ହୋଏ। ଯେତେବେଲେ ତୁମେ ମାଛ ଅବତାର ହେଇଛ, ହଁ। ମୁଇଁ ସମୁଦ୍ର ହେଇକରି ସମୁଦ୍ର ଭିତରେ ତମକେ ଲୁକେଇ କରି ରଖିଥିଲି ଗୋ। ଆଚ୍ଛା। ତମର ମତ୍ସ୍ୟ ରୂପ ବେଲେ ବାପ ମା ଧୋଏ, ଜଳ ରୂପେ ଥିଲି ଦ୍ୱିତୀ ସମୁଦ୍ର ହଏ, ସେ ଜଲେ ରହିଥିଲ ଆସନ କରି ଯେ ତୁମେ କଚ୍ଛପ ରୂପରେ। ଯେତେବେଳେ କେଛ ଅବତାର ହେଇଛ, ମୁଁ ପଦ୍ମ ବନ ହୋଇଥିଲି ବାପ ଧନ ଗୋ, ଲୁଚିଲ ପଦ୍ମ ବନରେ। ତୃତୀୟରେ ବରାହ ମୂରତି, ତୃତୀୟରେ ବରାହ ମୂରତି, ଅବନୀ ହୋଇଥିନି ସେ କାଲେ ଦୂତୀ, ଅବନୀ ହୋଇଥିନି ସେ କାଲେ ଦୂତୀ, ପୃଥିବୀକୁ ମୁଇଁ ବିସ୍ତାରି ଦେଲି, ତମର ସଙ୍ଗେ ମୁଇଁ ସଖା ହେଇଥିଲି ଯେ ଆବର ନୃସିଂହ ବେଲେ ତମ୍ବୁ ହୋଇ କରି ଲୁଚାଇ ରଖିଲି, ତମ୍ବୁ ହୋଇ କରି ଗୋ ଲୁଚାଇ ରଖିଲି। କେତେ ବେଲର କଥା ଏଇଟା? ତୁମେ ହିରଣ୍ୟ ଚିରିଲା ବେଲେ ବାପ ଧନ ଗୋ, ହିରଣ୍ୟ ଚିରିଲା ବେଲେ। ଯେତେବେଲେ ତୁମେ ନୃସିଂହ ଅବତାର ହେଇକରି ହିରଣ୍ୟକେ ଚିରି କରି ପଲେଇ ଯାଇଥିଲ, ହଁ। ମୁଇଁ ଭାବିନି, ମୁଇଁ ତ ହିରଣ୍ୟକେ ଚିରି ଦେଇଛନ୍, କିଏ ଭାଇ ଦେଖିଲେ ପିଟି ମାରି ଦେବେ ବେନି। ମୁଇଁ ସାଙ୍ଗେ ସାଙ୍ଗେ ଗୁଟେ ତମ୍ବୁ ହେନି, ତମ୍ବୁ ଭିତରେ ତମକେ ଢାଙ୍କି କରି ରଖି ଦେଇଥିଲି ଗୋ। ଆଚ୍ଛା। ବାମନ ରୂପେ ତୁମେ ପଞ୍ଚମରେ ତମର ଜପା ମାଲା ଦୂତୀ ହେଇଥିଲେ। ଯେତେବେଲେ ବାମନ ଅବତାର ହେଇଛ, ତାପରେ ଯାଇ ମୁଇଁ ତମର ରୁଦ୍ରାକ୍ଷର ମାଲ ହେଇକି ଅଛେଁ। ବାମନ ରୂପେ ତୁମେ ପଞ୍ଚମରେ ତମର ଜପା ମାଲା ଦୂତୀ ହେଇଥିଲେ। ସେ ମାଲା ଧରି ବଲି ପୁରକୁ ଗଲା, ସେ ମାଲା ଧରି ବଲି ପୁରକୁ ଗଲା। ବେଦ ଉଚ୍ଚାରଣ ମତେ ଚିନ୍ତା କଲା ଗୋ, ବଲି ରାଜା ସତ୍ୟ କଲା। ହଁ, ବଲି ସତ୍ କଲା। ସ୍ୱର୍ଗ ମର୍ତ୍ତ ପାତାଳ ତିନି ପୁର ଦାନ ମାଗିଲେ ଆପଣ, ତିନି ପୁର ଦାନ ମାଗିଲେ ଆପଣ। ଇ ବଲି ପାତାଲେ ଚାପିଲା ନନ୍ଦ ବଲା ଗୋ, ପଞ୍ଚମ ରୂପ ସରିଲା। ତମର ପରଶୁରାମ ବେଲେ ବାପ ମା ଧଇ କଟାର ହୋଇ ଦୂତୀ ଥିଲେ ରହି। ଧୁଲିଆ ପିଲା। ହଁ। ତୁମେ ଦେଖବ ଯେ ପରଶୁରାମ ମାନେ ଗାଁ ଖୁଲି ବୁଲୁଥିଲେ, ହଁ। ଜଙ୍ଗା ଗୁଟେ ଜାନୁ ଘଣ୍ଟି ବୁନା ଥିସି, ହଁ। ଥନେ ଗୁଟେ କୁଠୁଲଟେ ଧରିଥିସନ୍, ହଏ। ଆର୍ ହାତେ ଯେନ୍ ତେଲ ମାର ଝାଟ ଲାଗିଥିସି, ତାହିଁକେ କାଣା ବୋଲସ? ଟାଙ୍ଗି, ଟାଙ୍ଗି ହେଟା। ଟାଙ୍ଗି ନି ସେ ମାମୁ। କାଣା ସେ? କୃଷ୍ଣ ଯେତେବେଲେ ପରଶୁରାମ ଅବତାର ଧରିଛନ୍, ହଁ। ମୁଇଁ କାଣା ହେମି ବୋଲି ଗୁଟେ ବିଚାରଟେ କନି, ହଁ। ଆର୍ ତାକର ସାଙ୍ଗେ କଟାର ହେଇକି ହେଟା ଅଛେ। ଓହୋ, କୁକୁରା ଚାମଡ଼ା କାଟବାର ଲାଗି। କୁକୁରା ନି କାଟେ, କାଣା କାଟମି ଯେ ଦେଖୁଥ। ହଁ। ତମର ପରଶୁରାମ ବେଲେ ବାପ ମା ଧଇ କଟାର ହୋଇ ଦୂତୀ ଥିଲେ ରହି, ସେ କଟାରକୁ ଧରି ଭଗବାନ, ସେ କଟାରକୁ ଧରି ଭଗବାନ, ଶସ୍ତ୍ର ଜିତାକ କଲା ନିର୍ଧନ ଯେ ତମେ ରାମ ରୂପ ବେଲେ। ତାପରେ ଯେତେବେଲେ ତମେ ରାମ ଅବତାର ହେଇଛ, ସେତେବେଲେ ତମେ ସୁବର୍ଣ୍ଣ ସୀତା ହେଇଯାଇଥିଲି। ମୋର ନାଁ କାଣା ଥିଲା ଫେର୍ ଜାଣିଛ? କାଣା ଥିଲା? କଳ୍ପନାବତୀ ନାମ ମୋର ବେଣୁଧର, କଳ୍ପନା ଯେ ନାମ ମୋର। ତମର କୃଷ୍ଣ ପଣା ମୁଇଁ ଖଟୁଥାଏ, ତମର ବୌଦ୍ଧ ଅବତାର ବେଲେ ହରି, ତୁମ ଆସନ ହୋଇ ଦୂତୀ ଥିଲେ ରହି। ଯେତେବେଲେ ତୁମେ ବୌଦ୍ଧ ଅବତାର ହେଇଛ, ମୁଇଁ ତମର ସେ ମୁଚଲା ରଜେଇ ହେଇକରି ଥିଲି ଗୋ। ହଁ, ବଢିଆ ଜିନିଷ ତ ହେଇଥିବ। ତମର ଦଶମ ରୂପ ବେଲେ ହରି, ପାଦର କଠାଉ ହୋଇ ଦୂତୀ ଥିଲେ ରହି। ହଁ। ଲାଷ୍ଟ କେ ଯେତେବେଲେ ଦଶ ଅବତାର ସରି ଯାଇଛେ, ହଁ। ଶେଷେ ହେଇଛ କଳ୍କୀ ଅବତାର, ହଁ। ତମର କଠଉ ହେଇକରି ଇହାଦେ ମୁଇଁ ଅଛେଁ। ବାସ୍, ବାସ୍। ତମର ଦଶମ ରୂପ ବେଲେ ହରି, ପାଦର କଠାଉ ହୋଇ ଦୂତୀ ଥିଲେ ରହି, ତମର ରହି, ତହିଁ ଦାନବୀର କଳିଙ୍ଗା ଅସୁରକ ତମେ ବଧ କରିଲ ବଂଶୀଧାରୀ ଗୋ, ନାମ ରତ୍ନ ଦେଖ ଯାଇ। ଇହାଦେ ବିଶ୍ୱାସ ଲାଗଲା ଗୋ। ଇହାଦେ କାଁ ହେଲା? ନାମ ରତନ ଗୀତାରେ ପ୍ରମାଣ ଦେଇଥିଲି। ସକାଳ ହଉଛେ, କେନ୍ତା କରମି? ହଁ। ମୋର୍ ମାଇ ଘରକେ ତ ଯିବ ଆର୍ କାଣା, ନେଇ ସଲତା ବୋଲେ ଗାଧି ଗୁଧା। କେନ୍ତା କରମି ବଲା? କାଁ ବଲା? ବା ଗାଧି ନି ଯାଉଁ, ସଲତା ନି ହୁଲେ ଯାଉଁ। ଠିକ୍ କଥାରେ ସୁର କରାଲ।